ନମସ୍କାର। ନମସ୍କାର ଆଜ୍ଞା। ମୁଇଁ ମୋର ଗୌତମ କମ୍ପ୍ୟୁଟର ୟୁଟ୍ୟୁବ ଚ୍ୟାନେଲକେ ଆପଣକେ ସ୍ୱାଗତ କରୁଛେଁ। ୱେଲକମ୍। ଯେ ସାର୍, ମୁଇଁ ପ୍ରଥମ ପଚାରବି ଯେ ଆପଣର ପରିଚୟ ଟିକେ ଦର୍ଶକ ବନ୍ଧୁକେ ଦେଲେ ବହୁତ ସୁନ୍ଦର ହେତା ସାର୍। ନିଶ୍ଚୟ ଆଜ୍ଞା, ମୋର୍ ଗାଁ ହେଲା କୋକସରା ମହୁଲମୁଣ୍ଡା। ଆଜ୍ଞା। ମୋର୍ ଗ୍ରାମ ପଞ୍ଚାୟତ ହେଲା ମାଝିଗୁଡ଼ା। ଆଜ୍ଞା। ମୋର୍ ଘରଟା ହେଲା ମହୁଲମୁଣ୍ଡା। ଆଜ୍ଞା। ହେଲା। ଯେ ପଚାରବି ସାର୍, ଏବେ ତ ଯେନ୍ ଆମର ମାନେ ନାଟକଟା ଚାଲିଛେ, ଆଜ୍ଞା। ଯେନ୍ କି ନାଟକର ବହିର ନାଁ ଟିକେ ଦର୍ଶକ ବନ୍ଧୁ କହିଲେ ସୁନ୍ଦର ହେତା ସାର୍। ନିଶ୍ଚୟ। ଆମର ବର୍ତ୍ତମାନ ଯେନ୍ ନାଟଟା ଆମର ଚାଲିଛେ ବର୍ତ୍ତମାନ, ଆଜ୍ଞା। ଭରୁଆମୁଣ୍ଡା, ଆଜ୍ଞା। ମା ଦନ୍ତେଶ୍ୱରୀ ନାଟ୍ୟ ସାଂସ୍କୃତିକ ଅନୁଷ୍ଠାନ, ଆଜ୍ଞା। କାଳ୍ପନିକ ନାଟଟା, ଆଜ୍ଞା। ଶୈତାନ ବାପର ବେଇମାନ ପୁଅ, ଆଜ୍ଞା। ବା କଳି ଯୁଗରେ ସରୁନି ପାପ। ଆଜ୍ଞା। ଗୁରୁ ହେଲା ଗୁରୁଶ୍ରୀ ଧର୍ମରାଜ ହଂସ। ଆଜ୍ଞା। ତାଙ୍କର ହାତ ଲେଖା ଚାଲିଛେ ବର୍ତ୍ତମାନ ଆମର, ଆଜ୍ଞା। ଭରୁଆମୁଣ୍ଡା ନାଟ୍ୟ କଲାରେ। ଆଜ୍ଞା। ଯାହା ହଉ, ସେ ଗୁରୁକେ ବି ମତେ ପ୍ରଣିପାତ। ମୁଇଁ ଯେତେବେଲେ ଆଜ୍ଞାକେ ଦେଖିଲି ତାଙ୍କର ଷ୍ଟେଜ ଉପରେ, ମାନେ ମତେ ୟୁନିକ୍ ଲାଗଲା। ବେଲେ ମାନେ ଗୋଟେ ଆର୍ଟିଷ୍ଟ ଗୋଟେ ଯେନ୍ ପରି କଥା, ଆଖିର ଢଙ୍ଗ ହଉ, ତାର କହିବା ଷ୍ଟାଇଲ ହଉ, ଆଜ୍ଞା। ମତେ ବେଶୀ ଭଲ ଲାଗଲା। कसम कलकत्ता की, ମୋର ନିଶା ହେଉଛି କେବଳ ତିନୋଟି ନିଶା। ନମ୍ବର 1 ମଦୁଆ, ନମ୍ବର 2 ଗଜୁଆ, ନମ୍ବର 3 ବେଶ୍ୟା, ବେଶ୍ୟା, ବେଶ୍ୟା। ମୋର ନିଶା ହେଉଛି ଟଙ୍କା। ମନି, ସୁଇଟ୍ ହନି। କେବଳ ଟଙ୍କା ହେଉଛି ମୋର ନିଶା। ଆଉ ହୁତୁ ହୁତୁ ନିଆଁରେ ଖେଳିବା ହେଉଛି ମୋର ପେଶା। ଆଉ ମଣିଷ ରକ୍ତରେ ହାତ ଧୋଇବା ହେଉଛି ମୋର କାରବାର। ମଣିଷ କମ୍, ଶାଗୁଣା ବେଶୀ। ବିଦେଶୀ ନୁହେଁ ମୁଁ ଖାଣ୍ଟି ଦେଶୀ। ଏହି ଝିଲିମିଲି, ଝିଲିମିଲି ରଙ୍ଗମଞ୍ଚରେ। ଯେତେବେଲେ ତ ଆପଣର ନିଜର ଗାଁ କହିଲେ ଯେ କୋକସରା ବ୍ଲକର, ଇ ସେନ କେନ୍ତା କରି ଆପଣକେ ରୋଲ କରବା ଲାଗି ଡାକଲେ? ଆଜ୍ଞା, ଇ କଳାକାର ଜୀବନ ଥି ପ୍ରଥମରେ ନିକା ମୋର୍ ବାପା ହେଲା ତମର ଗଲା ଯେ, ସରି, ପ୍ରଥମରେ ନାଟ୍ୟ କଳାରେ ଯୋଗ ଦେଇଥିଲେ। ଆଜ୍ଞା। ତାପରେ କୀର୍ତ୍ତନର ଗୋଟେ ଗୁରୁ ବି ହେ ମୋର୍ ବାପା। ଆଜ୍ଞା। ହେଲା, ନିଜେ ତମର ଗଲା ଯେ ଲୋକକେ ଶିଖେଇ ପାରସନ୍। ଆଜ୍ଞା। ତାପରେ ଘୁମରା ଗୁରୁ ବି। ଆଜ୍ଞା। ହେଲା, ମୋର୍ ବାବା ନିକା ତମର ଗଲା ଯେ କମ ସେ କମ ଦୁଇ ତିନିଟା ଦଲ ବି ଏନ୍ତା ଶିଖେଇଛନ୍। ଆଜ୍ଞା। ଗଲା ଚନ୍ଦାହାଣ୍ଡି, ବୋବରିଆ କହନ୍, ତାପରେ ମାଝିଗୁଡ଼ା କହନ୍, ଆଜ୍ଞା। ଏନ୍ତା ଅନେକ ଗୁଡ଼େ ଗାଁ ଥି ଶିଖେଇଛନ୍। ଆଜ୍ଞା। ହେଲା, ତାରପରେ ଇ ନାଟ୍ୟକଳା ଜଗତକେ ନିକା ମୋର୍ ଭେନେଇ, ଆଜ୍ଞା। ଗୁରୁଶ୍ରୀ ଗୋପାଳ ଭାଟି ଆଜ୍ଞାକେ ମୁଇଁ ବିନମ୍ର ଅନୁରୋଧ, ଆଜ୍ଞା। ହେଲା, ଆର୍ ସେମାନକେ ଧନ୍ୟବାଦ ଦେବି। ଆଜ୍ଞା। ସେମାନେ ଇ ମୋକେ ନାଟ୍ୟକଳା ଜଗତକେ ନିକା ତମର ଗଲା ଯେ ପ୍ରଥମ କରି ପା ମଡ଼େଇଥିଲେ। ଆଜ୍ଞା। ଆର୍ ସେନ ଗୋଟେ ନାଟ ଚାଲିଥିଲା, ଆଜ୍ଞା। ଗୁରୁଶ୍ରୀ ଅଜିତ ଦାସଙ୍କ, ଆଜ୍ଞା। ରାଜକନ୍ୟା ନୁହେଁ ପଦ୍ମରୁ ପଦ୍ମିନୀ, ଆଜ୍ଞା। ବା ନରନାରାୟଣ ଯୁଦ୍ଧ। ଆଜ୍ଞା। ସେଟା ଥିଲା ନିକା ପୌରାଣିକ ନାଟ୍ୟ ଥିଲା। ଆଜ୍ଞା। ଗତ ବର୍ଷ ମୁଇଁ ସେନ ସେନାପତି ରୋଲରେ ଭୂମିକା କରୁଥିଲି ସାର୍। ଆଜ୍ଞା, ଏଟା କେନ୍ ଗାଁରେ କରୁଥିଲେ? ସେଟା ହେଲା ବଡ଼କେନ୍ଦୁଗୁଡ଼ା ଗାଁ ଥିଲା। ଆଜ୍ଞା। ସେନ ମୁଇଁ ପହଲା କରି ମୋର୍ ପ୍ରଥମ ଇ ନାଟ୍ୟ ଜଗତରେ ପ୍ରଥମ ପାଦ ହେଲା, ଆଜ୍ଞା। କେନ୍ଦୁଗୁଡ଼ା। କେନ୍ଦୁଗୁଡ଼ା, ଆଜ୍ଞା। ତ ବହୁତ ସୁନ୍ଦର କଥା ଆଜ୍ଞା, ଯେ ଆପଣ ତ ଇନ ମାନେ ଖଳନାୟକ ରୋଲଟା ବାଛଲେ, ହିରୋ ଅଛେ, ଆପଣ ଚାହିଁଥିଲେ ହିରୋ ବି ହେଇପାରିଥିଲେ, ଯେ ଆପଣ କେନ୍ତା କରି ଖଳନାୟକ କରଲେ ଇଚ୍ଛା କଲେ? ଏଟିଚ୍ୟୁଡ ଏକା ଯେନ୍ଟା ନାଇଁ କେଁ? ଆଜ୍ଞା। ଅଡିଏନ୍ସ ମତେ କାଁ କହେଲେ, ଅଡିଏନ୍ସ ଯେତେବେଲେ ଦେଖିଲେ କି ନି, ଆଜ୍ଞା। ଅଡିଏନ୍ସ ଦେଖିକରି କହେଲେ ଯେ ତୋର ହିରୋ ହେବାର ଆବଶ୍ୟକତା ନାଇଁ ନା, ଆଜ୍ଞା। ତୋର ଅଙ୍ଗୀ ଭଙ୍ଗୀ ଆର୍ ତୋର ଷ୍ଟାଇଲ ଆର୍ ତୋର କଥାବାର୍ତ୍ତା ଆର୍ ତୋର ଚାଲି ଆର୍ ଚଲନ, ଆଜ୍ଞା। ଯେନ୍ଟା, ଆଜ୍ଞା। ଏଥିରେ ନାଇଁ କେଁ ତୋର ଭିଲେନ କି ସେନାପତି, ଆଜ୍ଞା। ଏଟା ଏକା ତୋର ଯୋଗ୍ୟତା କି ନଚେତ୍ ଅସୁର ରୋଲ। ଆଜ୍ଞା। ଏଟା ଏକା ଡିପେଣ୍ଡ କରୁଛେ, ବାକି ଅନ୍ୟ ରୋଲ ନି ହେଇପାରେ। ଆଜ୍ଞା। ବୋଲିକରି ସେମାନଙ୍କର ସହମତିରେ ନେଇକରି ନେଇକା ମୁଇଁ ଆଜି ଇ ଷ୍ଟେଜରେ ଖଡ଼ା ହେଇଛେ। ଆଜ୍ଞା, ବହୁତ ସୁନ୍ଦର କଥା। ଦର୍ଶକ ବନ୍ଧୁ, ଆଜ୍ଞା ତ କହେଲେ ଯେ ମତେ ମାନେ ଲୋକ୍ ହିଁ କହେଲେ, ମାନେ ଦର୍ଶକ କହେଲେ ଯେ, ମାନେ ଭିଲିଆନ ରୋଲଟା ତୋତେ ମାନେ ସୁନ୍ଦର ଲାଗ୍ବା, ସେ ଭଳି ଆଜ୍ଞା ନିଜର ମାନେ ଆଡ଼ରୁ ବି ଭିଲେନର ଇଚ୍ଛା କଲେ, ତାର ସାଙ୍ଗେ ଲୋକ୍ ବି ପସନ୍ଦ କଲେ, ତାପରେ କରି ଚାଲୁଛନ୍। କିନ୍ତୁ ଯେ ଆଜ୍ଞା ଇନ ଯେନ୍ ରୋଲଟା ଅଛେ, ତ ମାନେ ଷ୍ଟୋରିଟା ଜଷ୍ଟ ଟିକେ ଦର୍ଶକ ବନ୍ଧୁ କହେଲେ ବହୁତ ସୁନ୍ଦର ହେତା ସାର୍। ନିଶ୍ଚୟ। ପ୍ରଥମରେ ତ ମୋର ଏଣ୍ଟ୍ରି ଥିସି, ଆଜ୍ଞା। ସେନ ଗୋଟେ କିଛି ଝଲକ ଗୋଟେ ଅଛେ। ଆଜ୍ଞା। ପ୍ରଥମରେ ତ ଏନା ଗୋଟେ ଶୁଭ ମାଙ୍ଗଲିକ ଯେନ୍ଟା ବି କହେବା କଥା କହିଦେସ ବଲ। ଆଜ୍ଞା। ତାରପରେ ନିକା ଯେତେବେଲେ ଶୁଭ ମାଙ୍ଗଲିକଟା ଯାଇ ସାରସି, ଆଜ୍ଞା। ବବର ଶେର, name is the guarantee, record public କହିବେ। ମୁଁ ଯୋଉ ଜାଗାରେ ଛିଡ଼ା ହୁଏ, ସେ ଏରିଆଟା ମୋର ହେଇଯାଏ। ମୋ କଥାଟା ଡାଇରେକ୍ଟ, କାମଟା ଟିକେ ବଙ୍କା। ଆଉ ସିଧା ଆଙ୍ଗୁଳିରେ ଯଦି ଘିଅଟା ନ ବାହାରେ, ତାହେଲେ ଅଙ୍ଗୁଳିଟାକୁ ତେଢ଼ା କରିବାକୁ ପଡ଼ିଥାଏ। ତାରେ ତା, ତାରେ ତା, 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 ସମଥିଙ୍ଗ ତାକୁ। ବହୁତ ସୁନ୍ଦର ଲାଗଲା। ଏନ୍ତା ଅଛେ ଆଜ୍ଞା। ଆଜ୍ଞା। ଯାହା ବହୁତ ସୁନ୍ଦର ଲାଗଲା, ଆପଣ ଯାହା ହଉ, ମାନେ, ଏବରୁ ମାନେ ଯେନ୍ କି ମୁଇଁ ତ ମାନେ ଦେଖୁଛେ ଆପଣକେ ତ ମାନେ ଛୋଟ ଜୀବନରୁ ହିଁ ଆପଣ ନାଟଟା ବି ଷ୍ଟାର୍ଟ କରିଥିବେ, ତ ମତେ ବେଶୀ ସୁନ୍ଦର ଲାଗଲା। ସେଥିର୍ ଲାଗି ମାନେ ଦର୍ଶକ ବନ୍ଧୁକେ ବି ସୁନ୍ଦର ଲାଗୁଛେ। ମତେ ଆମର ଗାଁରେ ବି ଦୁଇ ଚାରି ଜଣ ପଚାରିଲି, ତ ଆପଣ ବେଶୀ ପସନ୍ଦ କଲେ, ମାନେ ବଢ଼ିଆ କରୁଛେ, ଭଲ କରୁଛେ। ଆଜ୍ଞା। ଇ ଭଳିଆ ବି ପ୍ରଶ୍ନ ହେଲା। ଆମେ ତ ନାଇଁ ଜାନୁ ଆଜ୍ଞା, ଯେତେ କଲେ ବି ଦେଖନ୍, କଳାକାର କଳାକାର କେବେ ନି ଜାନି ପାରେ। ଆଜ୍ଞା। କଳାକାର କଳାକାର ତାର କଳା ଏକା ଦେଖେଇ ଚାଲବା। ଆଜ୍ଞା। ବାକି ଅଡିଏନ୍ସ ଯେନ୍ଟାକେ ନିକା ତମର କଲା ଯେ ପସନ୍ଦ କରବେ କି ଅଡିଏନ୍ସ ଯାକେ କହେବେ ଯେ ଯିଏ ଗୋଟେ ରୋଲ ବି କରୁଥିଲା ନିକା, ଯେ ରୋଲଟା ତାକେ ଭଲ ଲାଗଲା। ଆଜ୍ଞା। ଗୋଟେ କଳାକାର ପ୍ରେମୀକେ ଯେନ୍ ରୋଲଟା ଭଲ ଲାଗଲା, ସେ ଏକା କହି ପାରବା ଯେ ନିକା କେନ୍ କଳାକାର କେନ୍ତା କଳା ଦେଖଉଛେ। ଆଜ୍ଞା। ଆର୍ ନିଜେ ନିଜକେ ଆମେ ଯେନ୍ଟା ଗର୍ବ କରି କରି କହେସୁଁ କି ମୋରଟା ଆଜି ଭଲ ହେଲା। ଆଜ୍ଞା। ଯିଏ ଗର୍ବ କଲା କି ନି, ଆଜ୍ଞା, କଳା ଜୀବନ ଥି ସେ ଛାରଖାର ଏ। ଆଜ୍ଞା। ହେଲା। ଯେ ଆପଣର ପରିବାରରେ ଆର୍ କିଏ କିଏ ଅଛନ୍ ସାର୍? ମୋର୍ ପରିବାରରେ ମୋର୍ ମାଟା ବାଦ ହେଇଗଲେ। ଆଜ୍ଞା। ହେଲା, ତାରପରେ ନିକା ଆମେ ହେଲା ଚାର ଭଉଣୀ ଅଛୁ। ଆଜ୍ଞା। ମୁଇଁ ସବକର୍ ନୁ ଲାଷ୍ଟ ଏ। ଆଜ୍ଞା। ତାରପରେ ନିକା ମୁଇଁ ହେଲା ସବକର୍ ନୁ ଲାଷ୍ଟ। ଆଜ୍ଞା। ତାପରେ ବାବା ଅଛନ୍। ଆଜ୍ଞା। ତାପରେ ଏବେ ବାବାକେ ନିକା ତମର ଗଲା ଯେ ସେକେଣ୍ଡ ଫେର୍ ମ୍ୟାରେଜ କରେଇଛୁ। ଆଜ୍ଞା। ମୋର୍ ଘରେ ଦୁଇଟା ଛୁଆ ଅଛନ୍। ଆଜ୍ଞା। ମୋର୍ ଝିଅଟା ହେଲା ବଡ, ଆଜ୍ଞା, ଆରେ ପୁଅଟା ହେଲା ସାନ। ଆଜ୍ଞା। ହଁ। ଆପଣ ତ ପରିବାର ବିଷୟରେ କହିଲେ ସାର୍, ଯେ ନାଟ କରବାର ସଙ୍ଗେ ସଙ୍ଗେ ଆପଣ କେନ୍ କାମ କରସନ୍, ଦର୍ଶକ ବନ୍ଧୁ କହିଲେ। ନାଟ କରବାର ସଙ୍ଗେ ସଙ୍ଗେ ଆଜ୍ଞା, ମୁଇଁ କହେବାକେ ଗଲେ ଟେଲର ମେସିନ ଧରିକରି ବି କାମ କରି ଜାନସି। ଆଜ୍ଞା। ହେଲା। ଆଜ୍ଞା। ପ୍ୟାଣ୍ଟ ସାର୍ଟ ବି ସିଲାବାର କାମ କରସି। ଆଜ୍ଞା। ତାର ସଙ୍ଗେ ଆର୍ ମୋର୍ ମେନ୍ ବୃତ୍ତି ହେଲା ନିକା ରାଜମିସ୍ତ୍ରୀ। ଆଜ୍ଞା। ଗୋଟିଏ ମୁହଁ କୋଟେ କୁସୁମ, ଇଟା ହେଲା ନିକା ମୋର୍ ନିକା କରନି। ଆଜ୍ଞା, ମୁଇଁ ଆଉ ଥରେ ଆପଣଙ୍କୁ ପଚାରିବି ଯେ ନାଟକେ ଆପଣ ପେସା ହିସାବେ ନେସନ୍, ନିଶା ହିସାବେ ନେସନ୍? ଏଟା ତ କଳାକାର ଜୀବନ ଥି ଆଜ୍ଞା, ଯଦି କଳାକେ ନିକା ତମର ଗଲା ଯେ ପଇସା ସହିତ ତୁଳନା କରବ କି ନି, ଆଜ୍ଞା, କଳା ଆଗକେ ବଞ୍ଚି ନି ପାରେ। ଆଜ୍ଞା। ତାକେ କେନ୍ତା କରି ନିକା, ଆମେ କେନ୍ତା କରି କଳାକେ ଟିକେ ଆଗକେ ଟିକେ ଆର୍ ନେଇ କରି ନିକା ଦର୍ଶକକେ କେନ୍ତା କରି ଟିକେ ଦେଖେଇ ପାରମୁ। ଆଜ୍ଞା। ହେଲା, ଦର୍ଶକର ମନକେ କେନ୍ତା ମୋହେମୁ। ଆଜ୍ଞା। ଏତ୍କି ଯଦି ଗୋଟେ କଳାକାରର ମନରେ ମନୋଭାବଟା ଆସବା କି ନି, କଳାକାର ଦୀର୍ଘ ଦିନ ପାଇଁ ବଞ୍ଚି ରହେବା। ତ ଆଜ୍ଞା, ଏବେ ବର୍ତ୍ତମାନ ମାନେ ନାଟଟା ଯେତେବେଳେ ଓପନ ହେଲା, ଯେ ଖଣ୍ଡେ କେତେଟା ଷ୍ଟେଜ ଖଣ୍ଡେ କଲେନ? ମୁଇଁ ତ ଗଲା ବର୍ଷ କରିଥିଲି, 25ଟା ଖଣ୍ଡେ କରିଥିଲି ଗଲା ବର୍ଷ। ଆଜ୍ଞା। ଆର୍ ଏଇ ବର୍ଷ ନେ, ଏବେ ବର୍ତ୍ତମାନ ଏଟା ଚାଲିଛେ ମୋର ହେଲା ଇ ଭରୁଆମୁଣ୍ଡା ନାଟ୍ୟକଳା ଥି। ଆଜ୍ଞା। ଏଟା ହେଲା 40 ନମ୍ବର ପେଣ୍ଡାଲ ଚାଲିଛେ ଆଜି। ଆଜ୍ଞା। ହଁ। ବହୁତ ସୁନ୍ଦର କଥା। ଦର୍ଶକ ବନ୍ଧୁ, ଆପଣ ତ ଶୁଣଲେ ଯେ ଆଜ୍ଞା ଏଇ ବର୍ଷ ବର୍ତ୍ତମାନ 40 ନମ୍ବର ପେଣ୍ଡାଲ ଚାଲିଛେ। ଆମେ ବି ଦେଖିଲୁ ୟୁଟ୍ୟୁବରେ, ମତେ ଆମର ଗାଁ ଲୋକ ଭଲ ଲାଗଲା, ସେଥିଲାଗି ଆଜ୍ଞା ଆମକୁ ଡାକଲୁ। ତ ମତେ ସବୁଠାରୁ ମୁଇଁ ତ ଜଷ୍ଟ ଆମର ଭିଲିଆନ, ଆମର ଖଳନାୟକ ଆଜ୍ଞା ଦେଇଛେ, ତାଙ୍କର କହିବା ଷ୍ଟାଇଲ ହେଉ, ତାଙ୍କର ଅଭିନୟ ବହୁତ ମତେ ସୁନ୍ଦର ଲାଗଲା। ସେଥିଲାଗି ମୋର ଚ୍ୟାନେଲରେ ଆନଲେ ମତେ ବେଶୀ ଇଚ୍ଛା ଲାଗଲା, ସେଥିଲାଗି ଆପଣମାନଙ୍କ ସାମନାରେ। ତାପରେ ଆମର ଇ କଳା ଭିତରେ, ଆଜ୍ଞା, ଆମର ଇ ନାଟ୍ୟ କଳା ଭିତରେ ଯେତେବେଲେ ଆମର ଝାଡୁବାଲିଟା ବାହାରିଥିସି, ଆଜ୍ଞା, ତ ମତେ କାଁ କରିଥିସନ୍, ଆମର ଘରେ ମୋର ମା, ମୋର ବାପା, ଆଜ୍ଞା, ମାରୁ ମାରୁ ମତେ ଘରୁ ତଡ଼ି ଦେଇଥିସନ୍ ଆଜ୍ଞା। ଆଜ୍ଞା। ତାପରେ ମୁଇଁ ସେନକେ ଯେତେବେଲେ ଭାଗି ଯାଇଥିସି, ଆଜ୍ଞା, ସେନକେ ଭାଗି ଗଲା ଭିତରେ ସେଟା ମୁଇଁ ସାଜି ଯାସି ନିକା ତମର ଗଲା ଯେ ରିବେଲ। ଆଜ୍ଞା। ମାନେ ଡନ୍। ଆଜ୍ଞା। ତ ସେନୁ ଯେତେବେଲେ ବ୍ୟାକ୍ କରସି, ସେନୁ ବ୍ୟାକ୍ କରବା ଭିତରେ ନିକା ମୋର ମା ଗୋଟେ ଚାକରାଣୀ ରଖିଥିସି। ଆଜ୍ଞା। ତ ଚାକରାଣୀ ମୋର ରାଜୁ ଆସକେ କାଁ କରିଥିସି, ମୋର ଯେନ୍ଟା କି ମୋର ପର୍ସନାଲ, ଆଜ୍ଞା, କ୍ୱାର୍ଟରଟା ବଲ। ଆଜ୍ଞା। ସେ ମୋର ରୁମକେ ଯେତେବେଲେ ସେ ଝାଡୁ ମାରୁଥିସି, ସେତ୍କି ବେଲେ ମୋର ଏଣ୍ଟ୍ରି ହେସି। ଆଜ୍ଞା। ତାର ସାଙ୍ଗେ ତାକେ ମୁଇଁ ବଲାତ୍କାର କରବାକେ ଚାହୁଁଥିସି। ଆଜ୍ଞା। ତାକେ ବୁଝାଇସି ଯେତେବେଲେ ତୋକେ ମୁଇଁ ରାଣୀ କରି କରି ରଖମୁ, ଆଜ୍ଞା, ହେଲା, ମୋର ସାଙ୍ଗେ ତୁଇ ନିକା ଯଦି ମତେ ଭଲ ପାଇବୁ, ଆଜ୍ଞା, ବେଲେ ମୋର ଇ ପଦ୍ମଗଡ଼ ରାଜ ସିଂହାସନେ, ଆଜ୍ଞା, ତୋକେ ରାଣୀ କରି କରି ରଖବି ବେଲେ ସେ ନି ମାନେ ଯେତେବେଲେ, ସେତ୍କି ବେଲେ ମୋର ମା ଆସି, ଆଜ୍ଞା, ଆଉ ତାପରେ ମୋର ମାକେ ମାରବାର ଗୋଟେ ଡାୟଲଗ ଝଲକଟେ କହୁଛେ। ଆଜ୍ଞା। ବାଘ ଘୁମୁରିଲେ ଶିକାର ଖୋଜେ, ଶୁଣିଲ ନା ମା? ବାଘ ଘୁମୁରିଲେ ଶିକାର ଖୋଜେ, ଆଉ ମୋ ଶଳା ବେଇମାନଟା ଘୁମୁରିଲେ ଲାଶ ଗଡ଼େ ଲୋ, ଲାଶ। କସମ ତିନ କଟ୍ଟା କି। ତେଣୁ ମରିବ ଲୋ ମା ଆଜି ମୋହରି ହସ୍ତରେ। ଏନ୍ତା କିଛି ଅଛି ଆଜ୍ଞା। ଆଜ୍ଞା। ତାପରେ ମୋର ମାଟାକେ, ମୁଇଁ ଯେନ୍ ମାଟା ମକେ 10 ମାସ 10 ଦିନ ଗର୍ଭେ ଧରିକି ଜନ୍ମ କରିଥିସି, ଆଜ୍ଞା, ସେ ମାକେ ତଣ୍ଟି ଚିପି କରି ମୁଇଁ ମାରିଦେସି। ବହୁତ ସୁନ୍ଦର ଲାଗଲା ସାର୍, ଆପଣ ମାନେ ଦୁଇ ପଦ ଡାୟଲଗ ବି ଦର୍ଶକ ବନ୍ଧୁକେ ଶୁଣାଲେ, ଫିର ମତେ ବି ଶୁଣାଲେ। ତ ମୁଇଁ ସବୁବେଲେ କହୁଛେ ଯେ ଆପଣଙ୍କର, ଆଜ୍ଞା, ମାନେ କହିବା ଷ୍ଟାଇଲ ବହୁତ ୟୁନିକ୍ ଅଛେ, ବେଶୀ ସୁନ୍ଦର ଲାଗଲା। ସେଟା ତ ଆଜ୍ଞା ଆପଣ ମାନଙ୍କର ଦୟା, ଆଜ୍ଞା, ହେଲା, ଆର୍ ଆପଣ ମାନଙ୍କର କାମନା, ଆଜ୍ଞା, ହେଲା, ଆପଣ ମାନଙ୍କର ଆଶୀର୍ବାଦ ଯଦି ସଦା ସର୍ବଦା ଆମର ଇ ମସ୍ତକ ଉପରେ ଥିବା କି ନି, ଆଜ୍ଞା, ବେଲେ ଆମେ ଆର୍ ଆଗକେ ଟିକେ ଟିକେ ଯାଇ ପାରମୁ ବୋଲି କରି ଆମର ଆଶା ଆର୍ ଭରସା ଅଛି। ଆଜ୍ଞା, ବହୁତ ସୁନ୍ଦର କଥା। ଦର୍ଶକ ବନ୍ଧୁ, ମାନେ ଆପଣମାନେ ଭୁରମୁଣ୍ଡା ନାଚ ଦେଖନ୍ ଆଉ ଆଜ୍ଞାଙ୍କୁ ଡାକନ୍, ବହୁତ ସୁନ୍ଦର ଅଭିନୟ ଆଜ୍ଞାର ବି ଅଛେ। ଯେ ମୁଇଁ ଆଉ ଥରେ ପଚାରିବି ସାର୍, ଆଜ୍ଞା। ଯେ ନାଟ୍ୟ ଜଗତ ନେ ଯେ ଆପଣ କାହାକେ ପୂଜନୀୟ ଗୁରୁ ବା ଆଦର୍ଶ ଗୁରୁ ମାନସନ୍, ଦର୍ଶକ ବନ୍ଧୁ କହେଲେ ବହୁତ ସୁନ୍ଦର ହେତା ସାର୍। ମୋର ଇ ନାଟ୍ୟ ଗୁରୁ ଭିତରେ ମୋର ପୂଜନୀୟ ଗୁରୁ ହେଲା, ଆର୍ ମତେ ଯିଏ କି ଅ ଆ ବୋଲିକରି ନାଟ୍ୟ କଳାରେ ଯିଏ ମତେ ଶିଖେଇଛନ୍, ଆଜ୍ଞା। ସେ ହଉଛନ୍ ମୋର କେହେ ନାଇଁ, ସେ ମୋର ଭେନେଇ ହେ, ଆଜ୍ଞା। ହେଲା, ଆଜ୍ଞା। ମୋର ସବକରନୁ 4 ନମ୍ବର ଭେନେଇ, ଲାଷ୍ଟ ଭେନେଇଟା। ଆଜ୍ଞା। ଗୁରୁ ଶ୍ରୀ ଗୋପାଲ ଭାଟି। ଆଜ୍ଞା। ଏବେ ତାଙ୍କର ଗୋଟେ ହାତ ଲେଖା ଚାଲିଛେ ଆଜ୍ଞା। ଆଜ୍ଞା। ତାଙ୍କର ହାତ ଲେଖା ଏବେ ବର୍ତ୍ତମାନ ଯେନ୍ଟା ଚାଲିଛେ। ଆଜ୍ଞା। ଚିହ୍ନା ମଣିଷର ଚିହ୍ନା ରୂପ, ଆଜ୍ଞା। ଭଣ୍ଡ ଲେଖୁଅଛି ନିଜର ଗପ। ଆଜ୍ଞା। ସେନ ମୁଇଁ ବି ଯାଇଛେ ଆଜ୍ଞା, ଆଜ୍ଞା। ଦିନେ ରୋଲ କରିଛେ, ଆଜ୍ଞା। ସେନ ଭଣ୍ଡ ରୋଲ କରିଥିଲି। ଆଜ୍ଞା। ହଏ, ସେଟା ମୋର ଭେନେଇ ନିଜର ନିଜସ୍ୱ ହାତ ଲେଖା। ଆଜ୍ଞା। ହଏ। ଯେ ମାନେ ଆପଣ ଅତି କମରେ କେତେଟା ନାଟରେ ମାନେ ଖଳନାୟକ ଅଭିନୟଟା କରିଛନ୍? ଖଳନାୟକ ବୋଇଲେ ଆଜ୍ଞା ଦୁଇଟା ରୂପରେ, ଦୁଇଟା ନାଟରେ କରିଛେ। ଆଜ୍ଞା। ଗୋଟେ ହେଲା ବଡ଼କେନ୍ଦୁଗୁଡ଼ା, ଆଜ୍ଞା। ଆଉ ଏଇଟା ହେଲା ଭରୁଆ ମୁଣ୍ଡା। ଆଜ୍ଞା। ଆରେ ଫେର୍ ଆର୍ ଗୋଟେ ଏ ଯେନ୍ଟା ଭଣ୍ଡ ରୋଲଟା, ଆଜ୍ଞା। ସେଟା ହେଲା ପ୍ରଥମରେ ସେ ଭଣ୍ଡଟା ସେନାପତି ରହିଥିସି। ଆଜ୍ଞା। ତାପରେ ରଜା ଘରେ ତାକେ କାଁ କରସନ୍, ତଡ଼ି ଦେସନ୍ ଯେତେବେଲେ, ସେ ବଦଲା ନେବାର ଲାଗି ଭଣ୍ଡ ରୂପ କରସି, ଆଜ୍ଞା। ସେନ ଗୋଟେ ଥର କରିଛେ। ଆଜ୍ଞା। ହଏ। ବହୁତ ସୁନ୍ଦର କଥା ଦର୍ଶକ ବନ୍ଧୁ, ଆଜ୍ଞା କେ ପୁରା ବହୁତ ୟୁନିକ୍, ଯେନ୍ କି ମାନେ ୟଙ୍ଗଷ୍ଟର ପରି ମାତ୍ର ଲାଗୁଛନ୍, କିନ୍ତୁ ଷ୍ଟେଜରେ ବାହାରଲା ପରେ ପୁରା ଭୟଙ୍କର ଲାଗୁଛନ୍। ତ ମତେ ବେଶୀ ଖୁସି ଲାଗଲା ଆଜ୍ଞାର କହେବା ଶୈଳୀ ହେଉ, ଚାଲି ହେଉ, ସେଥିର୍ଲାଗି ଆଜ୍ଞାକେ ମୁଇଁ ମୋର୍ ଚ୍ୟାନେଲ୍ ମାଧ୍ୟମରେ ଡାକଲି। ଠିକ୍ ଅଛି ସାର୍, ଆପଣ ମତେ, ଆଜ୍ଞା। ବହୁମୂଲ୍ୟ ସମୟ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ନିଶ୍ଚୟ ସାର୍, ନିଶ୍ଚୟ। ମୋର୍ ଚ୍ୟାନେଲରେ ଆସିଲେ ଆପଣଙ୍କୁ ଆଉ ଥରେ ଯଦି ସେ କେବେ ଭେଟ ହେବା, ଆଜ୍ଞା। ଆଉ ଥରେ ମୋର୍ ଚ୍ୟାନେଲରେ ଆଣିବି, ତେଣୁକରି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ସାର୍। ଅଭିନେତା। ଆରେ ରଙ୍ଗମଞ୍ଚରେ ଆମେ ସମସ୍ତେ ନିଜ ନିଜର ଅଭିନୟତା ପ୍ରଦର୍ଶନ କରି ଚାଲିଛେ। ଏ ହେଉଛି ସମ୍ପୂର୍ଣ୍ଣ ଭାବରେ ଘୋର କଲି ଯୁଗ। ଆଉ ଏ ଘୋର କଲି ଯୁଗରେ କେବଳ ଚାଲି ଗୋଟିଏ ଧର୍ମ। ସତ୍ୟ, ତ୍ରେତୟା, ଦ୍ୱାପର ଆଉ କଲି।